ການສະເຫຼີມສະຫຼອງເປັນລະດັບຊັ້ນສູງ ກໍຄືພິທີການຍົກຊ່ອຟ້າຫຼັງຄາອຸໂບສົດນະ. ອັນນີ້ຖືວ່າເປັນຊັ້ນສູງລະ ສູງແຖມສ່ວນໜຶ່ງກໍສູງໂດຍທາງທະວີແສງ ຫຼື ພະຄູສຸວັນ ບຸນໂຍພາດ ໄດ້ຮັບການສະຖາປະນາ ໄດ້ຮັບພະບໍລົມລາຊາອົງການໂປດເກົ້າແຕ່ງຕັ້ງສຳນະສັກ ສັນຍາບັດພັດຍົດ ຈາກເຈົ້າອະທິການຄຳແສງ ເປັນພະຄູສຸລິຍະບັດ ມີລາຊະທິນນາມວ່າ ພະຄູສຸວັນ ບຸນໂຍພາດ. ອັນນີ້ກໍໄດ້ຮັບເມື່ອວັນທີ 20 ປະກາດເມື່ອວັນທີ 23 ທັນວາຄົມ 2565 ເຊິ່ງ 2-3 ປີທີ່ຜ່ານມານັ້ນ ເຊິ່ງທຸກປີນັ້ນ ກໍທາງພະບາດສົມເດັດພະເຈົ້າຢູ່ຫົວກໍໄດ້ພິຈາລະນາຄຸນງາມຄວາມດີ ຄວາມດີຄວາມຊອບຂອງເຈົ້າຄະນະພະສັງຄາທິການ ຜູ້ດຳລົງຕຳແໜ່ງໃນດ້ານການປົກຄອງ ເພາະວ່າເປັນເຈົ້າຄະນະຕຳບົນ ເຈົ້າອາວາດ ເຈົ້າຄະນະອຳເພີ ຮອງເຈົ້າຄະນະອຳເພີ ເຈົ້າຄະນະຈັງຫວັດ ເຊິ່ງຕຳແໜ່ງຕ່າງໆເຫຼົ່ານີ້ກໍລ້ວນມີທີ່ມາທີ່ໄປ ໄປຕາມລຳດັບ ຈັ່ງໃດກໍເໝືອນກັບທ່ານ ຜອ ທັງຫຼາຍໄດ້ທຳຂາດທຳຈັນ ເພື່ອຂໍພະລາຊະທານເດຕ່າງໆ ກໍເຊັ່ນດຽວກັນ. ເພາະສະນັ້ນ ຢ່າງທະວີແສງນີ້ກວ່າຊິມາເຖິງການຮັບຮູ້ໄດ້ ກໍໄດ້ສັ່ງສົມບຸນຍາບາລະມີ ສັ່ງສົມປະສົບການໃນການທຳງານຮ່ວມກັບຄະນະສົງມາໂດຍຕະຫຼອດ ເລີ່ມຕັ້ງແຕ່ການເປັນຜູ້ຊ່ວຍເຈົ້າອາວາດ ການເປັນພະພິກສຸມາເປັນຜູ້ຊ່ວຍເຈົ້າອາວາດ ແລະກະຂຶ້ນດຳລົງຕຳແໜ່ງເປັນເຈົ້າຄະນະຕຳບົນນີ້ ກໍໃຊ້ເວລາພໍສົມຄວນ. ເພາະສະນັ້ນໃນຕຳແໜ່ງຂອງເຈົ້າເນີ້ຍ ມັນເປັນສິ່ງທີ່ບົ່ງບອກໃຫ້ຮູ້ວ່າ ຜູ້ທີ່ຂຶ້ນດຳລົງຕຳແໜ່ງນັ້ນ ເປັນຜູ້ທີ່ມີຄວາມຮູ້ຄວາມສາມາດທຸກໆດ້ານ ທີ່ຈະສາມາດດຳລົງຕົນຢູ່ເປັນເພດສະມະນະ ດຳລົງຕົນໃຫ້ເກີດຄວາມສັດທາຕໍ່ສັດທາຍາດໂຍມປະຊາຊົນໂດຍທົ່ວໄປ. ເຊິ່ງທະວີແສງນີ້ກໍໄດ້ດຳເນີນການມາໂດຍຕະຫຼອດ ທາງຄະນະສົງ ອັນສົມຄວນວ່າເປັນລະດັບພະສັງຄາທິການ ລະດັບເຈົ້າຄະນະຕຳບົນເນີ້ຍ ກໍທັນສົມຄວນສະເໜີຂໍພະລາຊະທານສຳນະສັກ ຕັ້ງສຳນະສັກໃຫ້ເພິ່ນ ກໍດຳເນີນການມາໂດຍຕະຫຼອດ ຜ່ານລຳດັບ ຕັ້ງແຕ່ຖ້າເປັນຕຳບົນກໍຜ່ານອຳເພີ ເຖິງຈັງຫວັດ ເຖິງພາກ ເຖິງຫົນ ແລ້ວກໍເຂົ້າສູ່ການພິຈາລະນາຂອງມະຫາເຖລະສະມາຄົມ ແລະ ນຳສະເໜີໂປດເກົ້າ. 2-3 ປີທີ່ຜ່ານມານັ້ນ ຈະເຫັນວ່າ ການສະເໜີຂໍພະລາຊະທານຕັ້ງສຳນະສັກນັ້ນ ເປັນເລື່ອງທີ່ຕ້ອງໃຊ້ໄລຍະເວລາມາເໝືອນແຕ່ກ່ອນ. ເພາະແຕ່ກ່ອນນີ້ຜ່ານມະຫາເຖນປຸບ ກໍເຂົ້າສູ່ສຳນັກກໍຄຳດຽວນະຮະ. ແຕ່ມາໄລຍະຫຼັງນີ້ກໍຮູ້ສຶກວ່າໃຊ້ເວລາພໍສົມຄວນ ເຊິ່ງທຸກຄັ້ງນີ້ຈະໂປດເກົ້າທຸກວັນທີ 5 ທັນວາຄົມຂອງທຸກປີນະ. ແຕ່ມາຕອນຫຼັງນີ້ຈະໂປດເມື່ອໃດກໍໂປດເມື່ອນັ້ນນະ. ແຕ່ຖ້າເພິ່ນລົງ ຖ້າພະບາດສົມເດັດພະເຈົ້າຢູ່ຫົວລົງພະປະລະມາພິໄທເມື່ອໃດນະ ຢ່າງເຊັ່ນປີນີ້ນັ້ນກໍກຳລັງຮູ້ວ່າຕົ້ນເດືອນເນີ້ຍ ກຳລັງໂປດເກົ້າລົງມານະ. ປົກກະຕິນີ້ຈະບໍ່ພົ້ນທັນວາ ແຕ່ປີນີ້ປາກົດວ່າໂປດເດືອນມີນາ ຊຶ່ງກໍປົກກະຕິມີນາຕ້ອງຮັບພັດຍົດຮຽບຮ້ອຍລະນະຮະ. ແຕ່ປາກົດວ່າປີນີ້ຊຽງຄຳຂອງເຮົານີ້ສະເໜີໄປສອງຮູບ ປາກົດວ່າບໍ່ຜ່ານສັກຮູບນະຮະ. ເປັນເຈົ້າຄະນະຕຳບົນໜຶ່ງຮູບ ເຈົ້າອາວາດໜຶ່ງຮູບ ແຕ່ທີ່ບໍ່ຜ່ານແທ້ກໍຄືວັດທອງແຍມ ຮູບຕຸ້ຍນັ້ນບໍ່ຜ່ານ ແລ້ວກໍທີ່ວັດດອນເລີງແຖມຮູບໜຶ່ງ ອັນນີ້ກໍບໍ່ຜ່ານນະ. ຄື ລາຍຊື່ມັນຕົກໄປນະ ຄືບໍ່ໄດ້ໂຜດ. ພະເຍົານີ້ໂຜດໃໝ່ນີ້ມີຫ້າຮູບນະຮະ ມີຫ້າຮູບທີ່ຊາບນະ ທີ່ປາກົດໃນແຜນການຂອງຄະນະສົງ. ໃນສ່ວນຂອງເລື່ອງນັ້ນ ທຸກອຳເພີນີ້ເຈົ້າພາບໝົດ. ວຽງຄຳນີ້ໄດ້ຮັບເລື່ອງແຖມສອງຮູບນະ ມີຄູບາອູວັດໜອງເກົ່າ ແລະກະເປັນເຈົ້າອາວາດ ຈານໂທ ເປັນຈານເອກ ແລະກະວັດສີພົມໂພນນາກ ເປັນເຈົ້າອາວາດ ຈານໂທ ເປັນຈານເອກເໝືອນກັນ. ອັນນີ້ກະເລີຍກະລໍວັນນີ້ໄປຮັບພັດ ຢ່າງພະຄູສຸວັນປະໂຍຄານີ້ຮັບມາແລ້ວ ເມື່ອຊ່ວງປີ 2566 ນະ ຮັບຢູ່ໃນກອນວິດ ຮັບທີ່ພະສີຈອມທອງ ຈັງຫວັດຊຽງໃໝ່. ບໍ່ຊາບວ່າປີນີ້ໄປທາງພິສະນຸໂລກ ຫຼື ນະຄອນສະຫວັນນະ ອັນນີ້ກໍລໍໃຫ້ມັນກັບໜຶ່ງ. ເພາະສະນັ້ນ ຢ່າງພະຄູສຸວັນປະໂຍຄາ ຫຼື ພະວິແສງນີ້ ກໍເພິ່ນກໍບໍ່ໄດ້ສະເຫຼີມສະຫຼອງເລີຍ ປະກອບກັບທາງຄະນະສັດທາ ທາງຕຸປໍ ພະຄູສິລິມົງຄົນທຳ ກໍພິຈາລະນາວ່າຊິໄດ້ທຳບຸນອາຍຸເຈົ້າຟ້າ ແລະ ກໍຖືໂອກາດນີ້ສະເຫຼີມສະຫຼອງຕຳແໜ່ງ ເພື່ອຂວັນກຳລັງໃຈກັບທາງພະຄູໃໝ່ເພິ່ນນະຮະ. ກໍຖືໂອກາດໃນປີນີ້ກຳນົດວັນທີ 21 22 ແລະ ປະກອບກັບໃນປີນີ້ນັ້ນ ກໍທາງຄະນະສັດທາຍາດໂຍມ ທາງຕຸປໍ ເພິ່ນກໍໄດ້ນິມົນພະຜູ້ໃຫຍ່ລະດັບພາກມາຢ້ຽມມາຢາມ ແລະ ກໍທາງພະເລຂາກໍຄືພະຄູພິສານ ສະມາກິດ ກໍຈະໄດ້ຖວາຍການຕ້ອນຮັບ. ພະຄູນີ້ກໍຄົງຈະອອກມາເຈົ້າເໝືອນກັນ ມາສືບທາງທີ່ແຕ່ພະເຍົານັ້ນແຫຼະ. ພໍດີພະເດຊພະຄຸນທ່ານເຈົ້າຂຸນ ພະລາດປະລິຍັດ ຕິດສາສະນະກິດຢູ່ທີ່ໂຄລາດ ອາດມາປະຕັນນະ ກໍເລີຍໄດ້ໃຊ້ລົດຂອງຫຼວງພໍ່ທີ່ປຶກສາພາກ ຫຼື ຫຼວງພໍ່ເທບ ວັດສີອຸໂມງຄຳ ໄປຮັບໄປສົ່ງທີ່ສະໜາມບິນນະ. ອັນນີ້ກໍໄດ້ປະສານກັບທາງຕ່າງຈັງຫວັດຮຽບຮ້ອຍລະນະ. ກໍວັນພຸດນີ້ກໍລໍປະສານເສັ້ນທາງນຳກັນໜຶ່ງ ວ່າໃຫ້ເຂົ້າໄປຈັ່ງໃດນະ. ກໍເພາະສະນັ້ນກໍຂໍຝາກທາງຄະນະສັດທາ ພໍ່ແມ່ພີ່ນ້ອງວັດແພນໄດ້ຊ່ວຍກັນຖວາຍການຕ້ອນຮັບທ່ານທີ່ປຶກສາເຈົ້າຄະນະພາກ ແລະ ກໍເຈົ້າຄະນະພາກ ໄດ້ມາປະກອບພິທີຍົກເຈົ້າຟ້າ ປະກອບພິທີອົບຮົມສົມໂພດ ລັດຕະສັນຍາບັດພັນຍົດຂອງຕຸວິແສງ ຊຶ່ງກວ່າໄດ້ມານີ້ມັນຍາກ ເຢັນແສນເຂັນນະ ພໍ ຍາກ ຢ່າງ 2-3 ປີນີ້ຜ່ານຍາກພໍສົມຄວນ ເນື່ອງຈາກວ່າທາງອົງຄະມົນຕີທີ່ຮັບຜິດຊອບເລື່ອງນີ້ ຈະມີໜັງສືເຖິງມາຍັງເຖິງສ່ວນອຳເພີ ຊຶ່ງເປັນເລື່ອງທີ່ລັບ ລັບມາກພໍສົມຄວນ ແຕ່ເຈົ້າບໍ່ໄດ້ຮັບໜັງສືມາລະ ພໍດີທາງນາຍອຳເພີມັນຂໍ ກໍຈະຕ້ອງລົງພື້ນທີ່ຕາມຄວາມເປັນຈິງ ວ່າທີ່ສະເໜີໄປ ທີ່ຂໍ້ມູນສະເໜີໄປນີ້ມັນຕົງກັນແດ່ນະຄັບ. ທີ່ບໍ່ຜ່ານນີ້ກໍເພາະແບບນີ້ລະ ກໍເລີຍວ່າ ຕຸວິແສງນີ້ກໍໂຊກດີ ແລະ ກໍຖືວ່າມີບຸນຍາບາລະມີທີ່ພໍສົມຄວນນະຮະ ຊຶ່ງໃນດ້ານການປົກຄອງກໍດີ ດ້ານການສຶກສາກໍດີ ສາສະໜະສຶກສາສົງເຄາະກໍດີ ດ້ານເຜີຍແຜ່ກໍດີ ສານຸປະການກໍດີ ຕະຫຼອດເຖິງການສາທາລະນະສົງເຄາະກໍດີ ທຸກເຈົ້ານີ້ມີໜ້າທີ່ຫົກດ້ານ ຫົກງານ ຈະບໍ່ໃຫ້ຂາດ. ເລື່ອງການປົກຄອງ ເລື່ອງການປົກຄອງນີ້ກໍຕ້ອງ ຖ້າເປັນເຈົ້າອາວາດກໍພໍໃນວັດ ຖ້າເປັນເຈົ້າຄະນະຕຳບົນກໍພໍໃນເຂດຂອງຕົນ ເຂດວ່າມີຢ່າງວັດຕຳບົນປິ່ນຫວານນີ້ມີກີ່ວັດ ຈະຕ້ອງດູແລ ຕ້ອງພໍຕາມນັ້ນ. ອັນນີ້ເປັນໜ້າທີ່ຂອງຕຳບົນ ຈະຕ້ອງປົກຄອງສອດສ່ອງ ບໍ່ໃຫ້ເກີດອະທິກອນ ບໍ່ໃຫ້ເກີດກໍລະນີທີ່ບໍ່ເໝາະສົມໃດໆທັງສິ້ນ. ອັນນີ້ກໍເປັນແຮງສ່ວນໜຶ່ງ ແລະ ສ່ວນທີ່ສຳຄັນ ໃນດ້ານການສຶກສາ ເຮົາມີການສົ່ງເສີມແດ່ ກໍສົ່ງເສີມ ສົ່ງເສີມຖ້າເດັກຮຽນໜ້ອຍໄດ້ຮຽນໜັງສື ໄດ້ສຶກສາຂໍ້ວັດປະຕິບັດຕາມຫຼັກຕາມກົດຂໍ້ລະບຽບຂອງພະທຳວິໄນ ໃຫ້ຢູ່ຕະຫຼອດນະ ໃຫ້ສຶກສາສົ່ງເສີມຈົນເຖິງລະດັບສູງສຸດ ນະ ແມ່ນແຕ່ລຸ້ນເຈົ້າເຖິງວັນນີ້ ຖ້າຜູ້ໃດທີ່ວ່າຈົບປະລິນຍາຕີ ແຕ່ວ່າສາມາດເປັນເຈົ້າອາວາດໄດ້ນະ ຕ້ອງຈົບປະລິນຍາຕີໃຫ້ກ່ອນ ເຖິງສາມາດແຕ່ງຕັ້ງເປັນເຈົ້າອາວາດໄດ້. ເຈົ້າຄະນະຕຳບົນກໍເໝືອນກັນນະຮະ ຕອນນີ້ກໍຄືສູງໄປແຖມຂັ້ນໜຶ່ງນະຮະ. ແລະກໍໃນການສົ່ງເສີມໃນດ້ານສັງຄົມ ໃນດ້ານການສົງເຄາະທາງການສຶກສາ ມີທຶນການສຶກສາ ມີສັງຕ່າງໆ ແດ່ ເຄີຍມອບທຶນແດ່ ໃຫ້ທຶນແດ່ນະຮະ ສະໜັບສະໜູນເຍົາວະຊົນໃນໝູ່ບ້ານ ໃນໂຮງຮຽນ ໃນສະຖານທີ່ຕ່າງໆ ແດ່ ອັນນີ້ເພິ່ນກໍບອກວ່າເປັນງານຂອງພວກເຈົ້ານະ. ນອກຈາກນັ້ນມີການເຜີຍແຜ່ ໂດຍໄປເຜີຍແຜ່ແຕ່ໃນຫ້ອງນະ ການຈັດງານກິດຈະກຳໃຫ້ສັງ ໃຫ້ເກີດການຮຽນຮູ້ໃນຊຸມຊົນເກີດຂຶ້ນແດ່ ເກີດການໄປເປັນຄູບາອາຈານໃນສະຖານສຶກສາແດ່ນະ ຕະຫຼອດເຖິງການອົບຮົມເດດທຳ ສັ່ງສອນ ອົບຮົມສັດທາປະຊາຊົນໃນລັກສະນະນີ້ ມັນຢູ່ໃນຂອບຂ່າຍເທົ່ານັ້ນໃນດ້ານການເຜີຍແຜ່. ນອກຈາກນັ້ນກໍມີງານສາທຸປະການ ໄດ້ເປັນຜູ້ນຳໃນການສ້າງການສາທາວອນວັດຖຸແດ່ ພາຍໃນວັດກໍໄດ້ຮັບມອບໝາຍຈາກເຈົ້າອາວາດເປັນຕົວແທນດູແລແດ່. ຕອນນີ້ມັນມີໃນສ່ວນຂອງຕຳບົນ ງານຂອງຕຳບົນເນາະ ມີແຕ່ນະ ໄປຮ່ວມກັນນັ້ນແປງຫັ້ນແປງນີ້ນະ ໃຫ້ເກີດປະໂຫຍດຕໍ່ຊາວບ້ານ ຕໍ່ຄະນະສົງແດ່. ອັນນີ້ມັນຕ້ອງຂໍ ມັນຕ້ອງມີລາຍງານການທຳປະຫວັດເປັນໝົດນະຮະ. ນອກຈາກນັ້ນກໍມີງານສາທາລະນະສົງເຄາະແດ່ນະ ສາມາດຊ່ວຍເຫຼືອຊຸມຊົນ ຊ່ວຍເຫຼືອສັງຄົມ ຊ່ວຍເຫຼືອຄະນະສົງໄດ້ນະ. ສົງເຄາະກໍຄືການນຳຈະຕຸປັດໄຈສິ່ງຂອງຕ່າງໆ ໄປຮ່ວມບໍລິຈາກຕັ້ງແຕ່ເມື່ອເກີດເຫດການສຳຄັນຕ່າງໆ ຫຼືວ່າທຳຢູ່ເປັນປະຈຳໃນລັກສະນະນີ້. ນອກຈາກນັ້ນ ເພີ່ມເຕີມການປົກຄອງ ກໍຄືມີການເຂົ້າຮ່ວມປະຊຸມ ການຈັດປະຊຸມລາຄາ ການຕວດຢ້ຽມ ຕວດງານ ຕວດການຄະນະສົງແດ່ ອັນນີ້ໄປລວມກັນໝົດນະ. ຖ້າຫາກວ່າຂາດຂ້ອໃດຂ້ອໜຶ່ງ ງານດ້ານໃດດ້ານໜຶ່ງໄປກໍບໍ່ໄດ້ນະ ເປັນຂໍ້ບົກຜ່ອງຂອງພະສັງຄາທິການຮູບນັ້ນ. ເພາະສະນັ້ນກໍເລີຍທຳຜົນງານໃຫ້ມັນເປັນທີ່ປະຈັກ ກໍເລີຍນຳສະເໜີນະ ນຳສະເໜີໄປຕາມລຳດັບຂັ້ນຕອນນະ. ກໍເລີຍມີພະບໍລົມລາຊະອົງການໂປດເກົ້ານະ ຕັ້ງຊື່ ຕັ້ງລາຊະທິນນາມອອກມານະ ຈາກທີ່ເຮົາເຄີຍຮ້ອງຕຸປີແສງ ເຄີຍຮ້ອງເຈົ້າອະທິການຄຳແສງ ກໍຕໍ່ໄປກໍຈະຮ້ອງເປັນວ່າພະຄູສຸວັນບຸນໂຍພາດນະ ຕາມຕຳແໜ່ງເປັນລະດັບເຈົ້າຄະນະຕຳບົນ. ອັນນີ້ກໍຄືທີ່ມາທີ່ໄປ ກໍນຳຄວາມປີຕິຍິນດີມາສູ່ອົງການຄະນະສົງອຳເພີຊຽງຄຳ ແລະກໍສັດທາປະຊາຊົນຊາວອຳເພີຊຽງຄຳ ເຊິ່ງໃນວັນພຸດນີ້ກໍຄົນນາຍອຳເພີກໍຄົງຈະໄດ້ມາອ່ານປະກາດອີກຄັ້ງໜຶ່ງນະ. ເພາະສະນັ້ນກໍຄະນະສັດທາ ພີ່ນ້ອງສັດທາຜູ້ແພດ ວັດສີບຸນເຮືອງແພດ ກໍໄດ້ຮ່ວມກັນ ຊ່ວຍກັນສະໜັບສະໜູນໃຫ້ຂວັນກຳລັງໃຈພະສົງອົງເນນທີ່ຢູ່ໃນວັດ ທີ່ໄດ້ຮັບການສະຖາປະນາແຕ່ງຕັ້ງໃນຈຸດນີ້ນະ. ກໍມີທີ່ໃນຫ້ອງກໍພະຄູຢູ່ໃນວັດສອງຮູບເນາະ ພໍເນາະ. ອັນນີ້ກໍຖືວ່າເປັນນິມິດໝາຍທີ່ດີ ເປັນສິ່ງທີ່ດີນະ. ເພາະສະນັ້ນກໍຂໍອະນຸໂມທະນາບຸນກັບທາງຄະນະສັດທາ ທາງຕຸປີຄຳແສງ ຫຼືວ່າພະຄູສຸວັນບຸນໂຍພາດ ແລະກໍຂໍບຸນກຸສົນຄຸນງາມຄວາມດີທັງຫຼາຍທີ່ທຸກທ່ານໄດ້ກະທຳບຳເພັນມານີ້ ຂໍຈົ່ງມາເປັນຕະບະເດຊະ ເປັນພະລະປັດໄຈປົກປັກຮັກສາຄຸ້ມຄອງທ່ານພະຄູ ຕະຫຼອດເຖິງຄະນະສັດທາຍາດໂຍມ ວັດສີບຸນເຮືອງແພດ ຈົ່ງມີແຕ່ຄວາມສຸກກາຍສຸກໃຈ ມີອາຍຸໝັ້ນຂວັນຍືນ ສຸຂະພາບພະລານາໄມເຂັ້ມແຂງສົມບູນ ໃຫ້ຈະເລີນດ້ວຍໜ້າທີ່ການງານການເງິນ ການດຳເນີນຊີວິດ ຈະເລີນດ້ວຍອາຍຸ ວັນນະ ສຸຂະ ພະລະ ປະຕິພານ ທະນະສານສົມບັດ ທຳມະສານສົມບັດ ທຸກຜູ້ທຸກທ່ານເທີ້ນ. ສາທຸ. ມີຟ້ອນແລ້ວ.